ኦሪት ዘዳግም ምዕራፍ 20። ወለእመ ወፃእከ ጸባሕ ላዕለ ፀርከ ወርኢከ አፍራሰ ወመስተፅዕናነ ወሕዝበ ዘይበዝኀከ ኢትፍራህ እምኔሆሙ፣ እስመ እግዚአብሔር አምላክከ ዘአውፅአከ እምድረ ግብጽ ምስሌከ ውእቱ። ወሶበ አኀዝከ ትትቃተል ይምጻእ ካህን ወይንግር ለሕዝብ ወይበሎሙ፦ ስማዕ እስራኤል፣ ናሁ ተሐውሩ አንትሙ ዮም ከመ ትቅትሉ ፀረክሙ ወኢይደንግፅክሙ ልብክሙ ወኢትፍርሁ ወኢትመምዉ ወኢትትገሐሡ እምቅድመ ገጾሙ፣ እስመ እግዚአብሔር አምላክክሙ የሐውር ፍጽመ ለክሙ ከመ ይቅትል ፀረክሙ ወለክሙሰ ያድኅነክሙ። ወይብልዎሙ ጸሐፍትኒ ለሕዝብ፦ ለእመቦ ብእሲ ዘነደቀ ቤተ ሐዲሰ ወኢገብረ መድቅሐ ቤቱ ለይሑር ወይግባእ ውስተ ቤቱ ከመ ኢይሙት በውስተ ቀትል ወካልእ ብእሲ ይግበር መድቅሐ ቤቱ። ወለእመቦ ብእሲ ዘተከለ ዐጸደ ወይን ወኢተፈሥሐ ቦቱ ለይሑር ወይግባእ ውስተ ቤቱ ከመ ኢይሙት በውስተ ቀትል ወካልእ ብእሲ ኢይትፈሣሕ ቦቱ። ወለእመቦ ብእሲ ዘፈሐረ ብእሲተ ወኢነሥአ ለይሑር ወይግባእ ውስተ ቤቱ ከመ ኢይሙት በውስተ ቀትል ወካልእ ብእሲ ይንሥኣ። ወይድግሙ ብሂሎቶሙ ጸሐፍት ለሕዝብ። ለእመቦ ብእሲ ፈራህ ለይግባእ ውስተ ቤቱ ከመ ኢያፍርህ ልበ ቢጹ ከማሁ። ወሶበ አህለቁ ነጊሮቶሙ ጸሐፍት ለሕዝብ ይሢሙ መላእክተ ሠራዊት እምዐበይተ ሕዝብ። ወሶበ ትቀርብ ውስተ ሀገር ከመ ትትቃተል ትጼውዖሙ በቃለ ሰላም። ወለእመ አውሥኡከ በቃለ ሰላም ወአርኀዉ ለከ ይኩኑከ ኵሉ ሕዝብ እለ ተረክቡ ውስቴታ እለ ያገብኡ ለከ ጸባሕተ ወምኵናኒከኒ ይኩኑከ። ወለእመሰ ኢያውሥኡከ ሰላመ ወገብሩ ጸብአ ምስሌከ ትነብር ላዕሌሃ ወያገብኣ እግዚአብሔር አምላክከ ውስተ እዴከ ወትቀትል ኵሎ ተባዕተ በቀቲለ ሐጺን ዘእንበለ አንስት ወንዋይ ወኵሎ እንስሳ ወኵሎ ዘሀለወ ውስተ ሀገር ወኵሎ ጥሪቶሙ ትበረብር ለከ። ወብላዕ ኵሎ በርበረ ፀርከ ዘወሀበከ እግዚአብሔር አምላክከ። ወከመዝ ትገብር ኵሎ አህጉረ እለ ጥቀ ርሑቃን እምኔከ ዘኢኮኑ እምአህጉሪሆሙ ለእሉ ሕዝብ ዘይሁበከ እግዚአብሔር አምላክከ ምድሮሙ ከመ ትትዋረስ። ወኢታሕዩ ኵሎ ዘነፍስ አላ መርገመ ትረግምዎሙ ለኬጤዎን ወለአሞሬዎን ወለከናኔዎን ወለፌርዜዎን ወለኤዌዎን ወለኢያቡሴዎን ወለጌርጌሴዎን በከመ አዘዘከ እግዚአብሔር አምላክከ ከመ ኢይምሐሩከ ገቢረ ኵሉ ርኵሶሙ ወኵሎ ዘይገብሩ ለአማልክቲሆሙ ወትጌግዩ ቅድመ እግዚአብሔር አምላክክሙ። ወለእመ ነበርከ ውስተ ሀገር ብዙኀ መዋዕለ ከመ ትትቃተላ ወከመ ትንሥኣ ኢትግዝም ኦማ ወኢታውርድ ሐጺነ ላዕሌሁ አላ እምኔሁ ብላዕ ቦኑ ሰብእ ውእቱ ኦመ ገዳም ከመ ይምጻእ ቅድሜከ ወይባእ ውስተ ቅጽርከ። ወባሕቱ ዕፀ ዘተአምር ከመ ኢይፈሪ ኪያሁ ትገዝም ወትመትር ወትነድቅ ሐጹረ ላዕለ ይእቲ ሀገር እንተ ትገብር ጸብአ ምስሌከ እስከ ታስተጋብኣ።